ເຈົ້າ. ວັນນີ້ກໍມາທຳກິດຈະກຳກ່ຽວກັບການຟ້ອນລ້ານນານະເຈົ້າ, ຮຽກວ່ານາດຕະຍະບຳບັດນະເຈົ້າ, ຮ່ວມກັບທາງດ້ານສູນເວດສາດຟື້ນຟູຜູ້ສູງອາຍຸນະເຈົ້າ. ທຳການຟ້ອນໃຫ້ມາເຂົ້າກັບການດູແລຮ່າງກາຍຂອງເຮົານະເຈົ້າ ໃນດ້ານກາຍະພາບ. ໃນສ່ວນຂອງເຮົາເອງທີ່ທຳການຟ້ອນຢູ່ ກໍໄດ້ປະໂຫຍດທາງດ້ານການອອກກຳລັງ, ການສືບສານວັດທະນະທຳ. ເຮົາມີຜູ້ສູງອາຍຸທີ່ມີບັນຫາດ້ານການຊົງຕົວ ແລ້ວຫຼັງຈາກທີ່ເຂົາໄດ້ໄປອອກກຳລັງກາຍ ຜ່ານການຟ້ອນມາ ເຮົາກໍຈະເຫັນໄດ້ວ່າມີການເຄື່ອນໄຫວຂອງຂໍ້ຕໍ່ ມີຄວາມຢືດຫຍຸ່ນຂອງກ້າມເນື້ອນະຄັບ ແລ້ວກໍມີການຊົງຕົວທີ່ດີຂຶ້ນ ເນື່ອງຈາກທ່າໄລ່ລຳທີ່ມີການໝູນ ແລ້ວກໍການຢືນທີ່ໝັ້ນຄົງນະຄັບ. ເຮົາກໍຈະເຫັນວ່າຜູ້ສູງອາຍຸເນີ້ຍມີສະມັດຕະພາບທາງກາຍທີ່ດີຂຶ້ນ ໜ້າຈະເປັນທາງເລືອກທີ່ດີສຳລັບຜູ້ສູງອາຍຸນະຄັບ ໃນການອອກກຳລັງກາຍ.